ດິນຖະຫຼົ່ມ ດິນຖະຫຼົ່ມ. ອອກມາ ອອກມາ. ໂອ້ໂຫ ລໍຮັບ ລໍຮັບ ລໍຮັບ. ອ້າວ ດິນຖະຫຼົ່ມ ດິນຖະຫຼົ່ມ. ພາລະກິດຄົ້ນຫາສອງຊີວິດທີ່ຍັງຄົງຕິດຢູ່ໃນຖ້ຳ ເຊິ່ງມື້ນີ້ໄດ້ເຈີກັບອຸປະສັກໃຫຍ່ ກໍຄືຫີນໄດ້ສະໄຫຼລົງມາປິດປາກຖ້ຳ ເຮັດໃຫ້ທີມງານກູ້ໄພທຸກຄົນເຖິງກັບທໍ້ໃຈ ແລະ ຮ້ອງໄຫ້ອອກມາ. ແຕ່ມີໂພສໜຶ່ງຂອງຫົວໜ້າທີມກູ້ໄພໜ້າສົນໃຈ, ລາວໄດ້ໂພສເອົາໄວ້ວ່າ Everyone go home ກໍຄືທຸກຄົນກັບບ້ານ. ສະຫຼຸບພາລະກິດນີ້ຈົບລົງແບບນີ້ແທ້ບໍ່? ສະບາຍດີທ່ານຜູ້ຊົມ, ຍິນດີຕ້ອນຮັບເຂົ້າສູ່ລາຍການ Talk the News ແລະ ຫົວຂໍ້ຂ່າວທີ່ທາງລາຍການຢາກຈະນຳສະເໜີໃນມື້ນີ້ ກໍຈະມາເວົ້າເຖິງພາລະກິດຄົ້ນຫາສອງຊີວິດທີ່ຍັງຄົງຕິດຢູ່ໃນຖ້ຳ. ເຊິ່ງມື້ນີ້ວັນທີ 5 ມິຖຸນາ 2026 ເວລາປະມານ 16 ໂມງ 4 ນາທີ, ທີມງານກູ້ໄພຂອງໄທກໍໄດ້ເຂົ້າໄປປະຕິບັດງານ ເພື່ອຄົ້ນຫາຜູ້ປະສົບໄພທັງສອງຄົນຢູ່ພາຍໃນຖ້ຳ. ຕອນທີແລກຄິດວ່າພາລະກິດຄົ້ນຫາຜູ້ປະສົບໄພທັງສອງຄົນອາດຈະຈົບລົງມື້ນີ້ ຖ້າຫາກບໍ່ມີອຸປະສັກໃດມາຂັດຂວາງ. ແຕ່ມັນກໍໄດ້ເກີດເຫດການບໍ່ຄາດຄິດຂຶ້ນເນາະທ່ານຜູ້ຊົມ, ເຊິ່ງໃນລະຫວ່າງທີ່ທີມງານກູ້ໄພໄດ້ປະຕິບັດພາລະກິດຢູ່ພາຍໃນຖ້ຳ, ທີມງານກູ້ໄພກໍໄດ້ສັງເກດເຫັນການຊຸດຕົວຂອງຊັ້ນດິນ ແລະກະຫີນຈາກຜະໜັງ ແລະກະເພດານຂອງຖ້ຳ. ທີມງານກູ້ໄພຈຶ່ງໄດ້ສົ່ງສັນຍານໃຫ້ທີມງານກູ້ໄພທີ່ໄປນຳກັນ ທີ່ປະຕິບັດພາລະກິດຢູ່ທາງໜ້າຫັ້ນ ຖອຍໂຕອອກຈາກອຸໂມງນີ້ທັນທີ ເພື່ອຫາແຜນການຄົ້ນຫາໃໝ່. ຫຼັງຈາກອອກຈາກໜ້າຖ້ຳມາ, ທ່ານຜູ້ຊົມ, ກໍໄດ້ເກີດເຫດການບໍ່ຄາດຄິດ ກໍຄືຫີນໄດ້ສະໄຫຼລົງມາປິດປາກຖ້ຳ. ເຊິ່ງໃນຕອນນີ້ເຮັດໃຫ້ທີມງານກູ້ໄພທຸກຄົນເຖິງກັບທໍ້ໃຈກັບເຫດການທີ່ມັນເກີດຂຶ້ນ. ຫຼາຍຄົນກໍນັ່ງຮ້ອງໄຫ້ເສຍໃຈ ແລະກະທໍ້ໃຈກັບອຸປະສັກທີ່ມາຂັດຂວາງຕະຫຼອດເວລາ. ດຽວໄປເບິ່ງຄລິບບັນຍາກາດນີ້ນຳກັນທ່ານຜູ້ຊົມ. ດິນຖະຫຼົ່ມ ດິນຖະຫຼົ່ມ. ອອກມາ ອອກມາ. ໂອ້ໂຫ ລໍຮັບ ລໍຮັບ ລໍຮັບ. ອ້າວ ດິນຖະຫຼົ່ມ ດິນຖະຫຼົ່ມ. ໂອ້ ກຳເລີຍ ຮຽບຮ້ອຍ. ເຂົ້າມາ ສົ່ງເຂົ້າມາ. ປອດໄພທຸກຄົນໄໝ? ປອດໄພໃຊ່ໄໝ? ຖະຫຼົ່ມຕົງໄຫນ? ດິນຖະຫຼົ່ມຕົງໄຫນອະ? ທາງເຂົ້າເຫລອ? ປິດເລີຍ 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 ມິດເລີຍບໍ່? ປິດເລີຍບໍ່? ດຽວ ດຽວລໍ ດຽວລໍ ດຽວລໍພີ່ເກັ່ງ ລໍພີ່ເກັ່ງ. ເອົ້າ ເສຍໃຈ ເສຍໃຈບໍ່? ທາງກູກໍຈະຮ້ອງ ຈະຮ້ອງຕາມ. ໂອເຄ. ຂະໜາດໂຣບິນຟັງເຮົາໄມ່ຮູ້ເລື່ອງນະ. ໄມ່ ເຂົາດູເຮົາໄງ. ຍັງຮ້ອງໄຫ້ຢູ່. ຄົນຕ່າງເສຍໃຈຄັບ. ໂຣບິນ ບອກເລີຍ ໂຣບິນ. Why so serious, bro? Are you okay? You okay? ໂຣບິນ ໂຣບິນ ໂຣບິນ. We do the best. We did everything the best. ຮຽກບິມມາດິ ຄຸນບິມອະ ຮຽກຄຸນບິມມາ. Our mission is not finished yet. We have second way, third way. Okay. Okay, thank you. Take care, take care. ແລະທີ່ຜ່ານໄປກໍຈະເປັນພາບທີ່ມັນເກີດຂຶ້ນທ່ານຜູ້ຊົມ, ເຊິ່ງຂ້າພະເຈົ້າໄດ້ເບິ່ງພາບນີ້ແລ້ວກໍຮູ້ສຶກທໍ້ໃຈກັບທີມງານກູ້ໄພທຸກຄົນເນາະ. ຫຼັງຈາກທີ່ທຸກຄົນເຕັມທີ່ໃນການປະຕິບັດພາລະກິດ ເພື່ອທີ່ຈະໃຫ້ພາລະກິດນີ້ຈົບລົງໂດຍໄວ ແລະກໍຂໍໃຫ້ທຸກຄົນປອດໄພ, ແຕ່ວ່າມັນກັບບໍ່ເປັນແນວນັ້ນເນາະ, ກັບມີອຸປະສັກຫຼາຍຢ່າງມາຂັດຂວາງ. ເຊິ່ງຖ້າຜູ້ໃດຕິດຕາມຂ່າວນີ້ກໍໜ້າຈະຮູ້ດີເນາະ, ພາລະກິດຄົ້ນຫາຜູ້ປະສົບໄພໃນຄັ້ງນີ້ ກໍຈະຮູ້ດີວ່າການຄົ້ນຫາຜູ້ປະສົບໄພທັງຫ້າຄົນກ່ອນໜ້ານີ້ວ່າຍາກແລ້ວ, ການຄົ້ນຫາຜູ້ປະສົບໄພສອງຄົນນີ້ຍິ່ງຍາກກວ່າຫຼາຍເທົ່າທ່ານຜູ້ຊົມ. ພົບແຕ່ອຸປະສັກຫຼາຍຢ່າງ, ບໍ່ວ່າຈະເປັນໃນວັນທີ 3 ມິຖຸນາທີ່ຜ່ານມາເນາະ, ທາງທີມງານກູ້ໄພກໍໄດ້ເວົ້າເປັນສຽງດຽວກັນວ່າ ພາລະກິດການຄົ້ນຫາຜູ້ປະສົບໄພທັງສອງຄົນນີ້ຕ້ອງຈົບລົງພາຍໃນມື້ນີ້. ແຕ່ໃນມື້ນັ້ນເນາະ, ທີມງານກູ້ໄພກໍໄດ້ເຂົ້າໄປສຳຫຼວດພາຍໃນຖ້ຳ ແລະກໍໄດ້ເກີດເຫດການບໍ່ຄາດຄິດ ກໍຄືໄດ້ເກີດເຫດການແຜ່ນດິນໄຫວຫ່າງຈາກຈຸດຖ້ຳທີ່ຜູ້ປະສົບໄພທັງສອງຄົນຕິດຢູ່ ໄປທາງທິດເໜືອປະມານ 200 ກິໂລແມັດ. ແລະຕໍ່ກັບເຫດການແຜ່ນດິນໄຫວໃນຄັ້ງນັ້ນ, ຖ້ຳກໍໄດ້ຮັບຜົນກະທົບຈາກແຮງສັ່ນສະເທືອນເນາະ, ເຮັດໃຫ້ຖ້ຳຊຸດໂຕລົງມາ ກໍໜ້າຈະເກີດຮອຍແຍກຫຍັງຈັກຢ່າງນີ້ແຫຼະທ່ານຜູ້ຊົມ. ຫຼັງຈາກນັ້ນໃນວັນທີ 4 ມິຖຸນາ, ທາງທີມງານກູ້ໄພກໍໄດ້ເຂົ້າໄປສຳຫຼວດພາຍໃນຖ້ຳອີກເທື່ອໜຶ່ງ ເພື່ອໄປສັງເກດເບິ່ງວ່າມີຮອຍແຕກຮອຍແຍກໃດເພີ່ມເຕີມບໍ່. ພໍເຂົ້າໄປເຖິງໂຖງທີ 4 ທ່ານຜູ້ຊົມ, ພົບວ່ານ້ຳຢູ່ພາຍໃນຖ້ຳຍັງເຕັມໂຖງ ແລະກໍນອກຈາກນັ້ນຍັງພົບຊາຍ ແລະກະຫີນທີ່ຖືກກວາດເຂົ້າມາໃນຊ່ວງທີ່ຜ່ານມາ, ເພາະວ່ານ້ຳໄດ້ ໄຫຼເຂົ້າຖ້ຳເນາະ ທະລັກເຂົ້າຖ້ຳ ແລະ ການລະບາຍນ້ຳຖືວ່າເປັນອຸປະສັກໃຫຍ່ໃນຕອນນີ້. ລ່າສຸດນີ້ທ່ານຜູ້ຊົມ ຢ່າງທີ່ເຮົາໄດ້ນຳສະເໜີໄປ ກໍຄືວ່າຫີນໄດ້ສະໄລລົງມາປິດປາກຖ້ຳເປັນທີ່ຮຽບຮ້ອຍ ເຮັດໃຫ້ທີມງານກູ້ໄພທຸກຄົນທໍ້ໃຈເນາະ ຄິດວ່າພາລະກິດນີ້ອາດຈະບໍ່ສຳເລັດກໍເປັນໄປໄດ້ ເພາະວ່າຢ່າງທີ່ຂ້າພະເຈົ້າໄດ້ນຳສະເໜີໄປຕອນຕົ້ນຄລິບເນາະ ກໍຄືອ້າຍເກັ່ງກາດ ວົງກາວົງ ຫຼືວ່າຫົວໜ້າທີມງານກູ້ໄພ ລາວໄດ້ໂພສເອົາໄວ້ວ່າ Everyone go home ກໍຄືທຸກຄົນກັບບ້ານ. ສະຫຼຸບແລ້ວພາລະກິດນີ້ຈົບລົງແບບນີ້ແທ້ບໍ່ ຫຼືວ່າແນວໃດເນາະ ທາງລາຍການກໍຍັງບໍ່ໄດ້ຂໍ້ມູນລະອຽດເທື່ອ. ແຕ່ອັນນີ້ເປັນການໂພສຂອງຫົວໜ້າທີມກູ້ໄພ ມັນສື່ໄປໃນທາງທີ່ວ່າພາລະກິດນີ້ອາດຈະຕ້ອງຢຸດໄວ້ພຽງເທົ່ານີ້ບໍເນາະ. ເຊິ່ງໃນຕອນນີ້ທ່ານຜູ້ຊົມ ທີມງານກູ້ໄພຫຼາຍຄົນນີ້ນະ ທີ່ປະຕິບັດພາລະກິດຢູ່ພາຍໃນຖ້ຳ ຫຼືວ່າໜ້າຖ້ຳນີ້ ກໍຮູ້ສຶກເມື່ອຍ ແລະກະທໍ້ໃຈ ເພາະວ່າປະຕິບັດພາລະກິດຢູ່ໜ້າຖ້ຳກໍຫຼາຍສິບວັນແລ້ວ ຕັ້ງແຕ່ວັນທີ 20 ປາຍເດືອນພຶດສະພາ ຈົນມາເຖິງມື້ນີ້ເນາະ ວັນທີ 5 ມິຖຸນາ 2026 ຮ່າງກາຍຫຼາຍຄົນກໍຮູ້ສຶກອ່ອນລ້າອ່ອນເພຍ ເມື່ອຍ ແຖມຍັງມາເຈີກັບອຸປະສັກຫຼາຍໆຢ່າງທີ່ເກີດຈາກທຳມະຊາດແບບນີ້. ເຊິ່ງກໍມີໜຶ່ງໃນທີມງານກູ້ໄພໄດ້ເວົ້າວ່າ ຜົມຮັກ ແລະ ຜູກພັນກັບຄົນທີ່ນີ້ຈິງໆ ແລະ ຜົມຍັງຫວັງວ່າປາຕິຫານຈະມີຈິງ, ແຕ່ຜົມກໍໄມ່ຢາກເອົາຊີວິດຜົມ ແລະ ທີມງານໄປສ່ຽງກັບຄວາມອັນຕະລາຍອີກແລ້ວ. ແຕ່ມັນຕ້ອງມີສັກທາງຊິວະເນາະ. ອັນນີ້ຈະເປັນການໂພສຂອງທີມງານກູ້ໄພ, ແຕ່ໂພສລ່າສຸດຂອງຫົວໜ້າທີມງານກູ້ໄພກໍເຮັດໃຫ້ຫຼາຍຄົນເຖິງກັບສະດຸ້ງເນາະ ແລະ ກໍບໍ່ຮູ້ວ່າມັນຈົບລົງແບບນັ້ນຫຼືບໍ່. ແນວໃດກໍຕາມ, ທ່ານຜູ້ຊົມ, ທາງລາຍການຍັງຄົງຈະຕິດຕາມຂ່າວນີ້ຢ່າງໃກ້ຊິດ. ຖ້າມີຄວາມຄືບໜ້າແນວໃດ, ທາງລາຍການຈະເກັບມາອັບເດດໃຫ້ກັບທ່ານຜູ້ຊົມໄດ້ຊາບຕື່ມ. ທຸກຄົນມີຄວາມຄິດເຫັນໃດກັບຂ່າວນີ້ກໍຢ່າລືມເນາະ ຝາກໄວ້ພາຍໃຕ້ຄອມເມັນຂອງເຮົາ, ແລ້ວທາງລາຍການຈະເຂົ້າໄປອ່ານ ແລະ ກໍຕອບແລກປ່ຽນປະສົບການນຳກັນ. ຢ່າລືມສະໜັບສະໜູນກັນໂດຍການກົດຕິດຕາມຊ່ອງ. ຂໍຂອບໃຈ. ໂທຖາມມາດູ ມີຄົນລົງມາ ພະລົງ ຊິອອກກ່ອນມັນ. ນີ້ນະຄັບ ຄືທີ່ທາງເຂົ້ານະ ຈາກປາກປ່ອງນະຄັບ ຕົງນີ້ນະຄັບ ໂອເຄນະ ດຽວຜົມຈະຖ່າຍເຂົ້າໄປຂ້າງໃນນະຄັບ ພື້ນທີ່ທີ່ຈະໄປທະລຸໂຖງຖັດໄປນະຄັບ. ອັນນີ້ນະຄັບ ນີ້ນະຄັບ ໂອ້ຍ ຖືວ່າກວ້າງນະຄັບ ຖືວ່າກວ້າງຢູ່ໃນລະດັບທີ່ໂອເຄອະ ຕົງຈຸດເນີ້ຍນະ ໃຫ້ດູນະ ຕົງນີ້ເລິກປະມານ 1 ແມັດ 20 ເລິກປະມານ 1 ແມັດ 20. ແລ້ວກໍເປັນທາງເຊື່ອມເຂົ້າໄປອີກນະ. ດຽວອັດຄລິບໃໝ່.